ອັນນີ້ເປັນການແບບວ່າຊ້ອມໄວ້ກ່ອນເນາະ ຂອງນ້ອງແຕງອ່ອນ ນີ້ ເປັນຄອບຄົວ ແລະ ທຸກຢ່າງເຮົາຕ້ອງພູມໃຈ ເພາະວ່າສຸດທ້າຍແລ້ວເຮົາຕ້ອງທຳທຸກຢ່າງເພື່ອຄົນທີ່ເຮົາລັກຢູ່ແລ້ວ. ແອບເຈັບເດີ ສາເຫດມື້ນັ້ນເວົ້າແວ່ວໆ ຢູ່ມີຜູ້ສາວເດ້. ໃນໃສ? ເຮີ້ຍ ໄດ້ຍິນຂ່າວຢູ່ນະ. ອ້າຍບໍ່ມີ ອັນນັ້ນມີແຕ່ນ້ອງສາວນ້ອງຫຼ້າ. ແມ່ນບໍ່? ກໍສະເປັກອ້າຍກໍຄືນ້ອງນີ້ແຫຼະ ບອກຕົງໆແລ້ວນີ້ ບໍ່ໃຫ້ຄົນແບບນີ້ ໜ້າຕາແບບນີ້ ອ້າຍມັກແບບນີ້ຫັ້ນນະ. ຖືເປັນນ້ອງສາວຊະ ໃຫ້ນ້ອງ ອຶ້ງເລີຍນ້ອງ ເຈີອ້າຍແຈັບອຶ້ງເລີຍ ຄືນ້ອງກະຈະແຊວອ້າຍ ແຕ່ອ້າຍສວນ ຖີ່ຫຼາຍນະ. ເປັນໄດ້ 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 ຄືເຂົາກະຈະແຊວເດ້ ເຂົາກະຈະແບບວ່າອຳເຮົານະ ເຮົາສວນເລີຍ ຕຶກເລີຍ ນີ້. ເວົ້າຫຍອກກັນຊື່ເນາະ ອ້າຍແຈັບລາວ ທຳມະດາ ກໍຫຍອກ ຍ້ອງຫຍອກນຸ່ງເນາະຫັ້ນນະ ຄົນບ້ານໃກ້ເຮືອນຄຽງ. ແຕ່ໃຈເລິກໆກໍອາດຈະມີຄິດຫຼືເປົ່າ ບໍ່ດອກເນາະ. ເປັນໄປໄດ້ນັ້ນນະ. ອັນນີ້ເປັນການແບບວ່າຊ້ອມໄວ້ກ່ອນເນາະ ຂອງນ້ອງແຕງອ່ອນ ນີ້ ກໍຄືຢູ່ໄດ໋ນ້ອງຫຼ້າ ຄືຢູ່ໄດ໋ລະ. ຄືບໍ່? ຄື ນີ້. ເຮີ້ຍ ໜ້າຮັກແຮງ ມັນຂຽວທຸກຄົນ. ໂອເຄ ພໍແລ້ວລະ. ຖືວ່າລູກແມ່ສາເປັນຄົນທີ່ມີບຸນນະ ແຕ່ລະຄົນມາເຫັນກໍຮັກເອັນດູເມດຕາໝົດເລີຍນີ້. ເອະ ອັນຢູ່ບ້ານເຮົາເຫັນວັນແລກກັນຕ້ອງຜູກແຂນແມ່ນບໍ່? ແມ່ນ ຍັງບໍ່ໄດ້ຜູກເລີຍເພິ່ນ. ຍັງບໍ່ ເພິ່ນວ່າເພິ່ນຊິຈັດມື້ໃດກໍ ມື້ໃດເພິ່ນ ຈັດງານນະ. ຜູກແຂນ ຜູກແຂນໃຫ້ ເພາະວ່າຕ້ອງຜູກແຂນໃຫ້ແມ່ເສຍພ້ອມ ເພາະວ່າມີການຜ່າຕັດ. ຄືບ້ານເຮົາອາດຈະຕາມປະເພນີນະ ອາດຈະບໍ່ໄດ້ກ່ຽວກັບຄວາມເຊື່ອຫຍັງນະເພິ່ນ. ຕາມປະເພນີນະ ຕາມປະເພນີ. ແມ່ນ ຄືອອກຈາກກຳ. ແມ່ນ ກໍເອົາ ບໍ່ ມັນກໍບໍ່ອອກຈາກກຳ ກໍຄືເຮົາ ປະເພນີບ້ານເຮົາຄື ໄປໂຮງໝໍ ຜູກຂໍ້ຕໍ່ແຂນຢູ່ແລ້ວ ຕ້ອງຜູກຂໍ້ຕໍ່ແຂນບ້ານເຮົາ. ເພາະວ່າຍັງບໍ່ທັນໄດ້ມີໃຜຜູກແຂນເລີຍນະ. ແມ່ນໆ ນ້ອງເກີດມານະ. ບໍ່ຕື່ນເນາະ ອັນນີ້ດຽວໃຫ້ແມ່ເພິ່ນອັນໄປນອນກໍເດີ ນ້ອງຈະໄດ້ນອນສະບາຍໆ. ສະແດງວ່າຍັງບໍ່ຜ່ານນະນີ້ ແຕງອ່ອນບໍ່ທັນຜ່ານນະ. ຢ້ານ ເພິ່ນກໍຍັງແບບອັນຫົວອ່ອນໆຢູ່. ອັນຄົນກະນີ້ ຖືວ່າພໍ່ຕົ້ນນີ້ຖືວ່າຄ່ອງແລ້ວນະທຸກຄົນ ຕອນນີ້ ບໍ່ເໝືອນຕອນແບບວ່າຄອດໃໝ່ໆນະ. ໃໝ່ໆ ມັນກໍບໍ່ແຂງປານໃດ ອ່ອນແດ່ລະ ແຂງແດ່. ຕອນນັ້ນສັ່ນໆນະເພິ່ນເນາະ ຕອນນີ້ຄືແບບຄ່ອງແລ້ວ. ອັນນີ້ແກ້ວນ້ອງມັນ. ພາກັນມາໄດ້ນ້ອງມື້ນີ້ຫາ ນັ່ງລົດຫຍັງມາ? ມໍໄຊແວ່ນມາ. ໂອ້ ໃຜຂັບ? ເອົາ ຢູ່ເຮົາເອົາລົງນະເຮີ້ຍ. ລຽກ. ອໍ ໂອເຄ ໂອເຄ ດຽວ ອັນນີ້ອ້າຍມາຈາກໃສນີ້ ຢູ່ໃກ້ກັນບໍ່? ລຳລູກກາ. ເຈົ້າຢູ່ລາດພ້າວ ກໍບໍ່ໄດ້ໄກປານໃດຈາກລາດພ້າວແມ່ນບໍ່? ຢູ່ລາດພ້າວເດນີ້. ແຕ່ຍັງບໍ່ໄດ້ຍ້າຍມາ ຊິຍ້າຍຫ້ອງວັນທີ 1. ອໍ ຍັງລາດພ້າວນີ້ ຍ້າຍຢູ່ຫໍດຽວກັບນ້ອງນົນ. ຢູ່ລາດພ້າວນີ້ນະ. ແມ່ນ. ອ້າຍໜ້າຊິໄກກວ່າ ໄກກວ່າ ອ້າຍໜ້າຈະໄກກວ່ານະກັບນ້ອງຕົ້ນ. ເຈົ້າຈັກຕະຫຼອດໄດ໋ນີ້ ລາດພ້າວ. ໃຊ່ເລີຍ. ລາດພ້າວຊອຍໃດ ແຖວໜຶ່ງນີ້ບໍ່? ເຮົາອັນນີ້ແຫຼະ ຢູ່ກັບນ້ອງນົນນີ້ແຫຼະ ໃກ້ໆກັນນີ້ແຫຼະ. ບໍ່ເວົ້າໃຫ້ ຈະວ່າໄດ້ລາດພ້າວກັບລາດພ້າວຊອຍ 120 101. ບໍ່ໄດ້ຊິເວົ້າຊື່ຊອຍເພິ່ນ ເວົ້າບໍ່ໄດ້ເດ້. ອໍ ເຮົາກຳລັງຖ່າຍຢູ່. ໃກ້ຄຽງເດ້ ໃກ້ຄຽງເນາະ ໃກ້ຄຽງແບບວ່າ ຢູ່ຊອຍໜຶ່ງກໍໄດ້. ຄືແຖວໆນັ້ນແຫຼະ. ບໍ່ຄືເຮົາເດ້ ເຮົາຜູ້ຊາຍນີ້ບອກໝົດເລີຍບ່ອນຢູ່. ແມ່ນ ເພາະວ່າມີຫຼາຍຄົນຖາມເດີ. ຮະ ເອົາໄອ້ປັງໃຫ້. ໄດ້ແລ້ວ ໄດ້ແລ້ວ. ໄປໄດ້ແມ່ສ່ຽວ ດຽວນີ້ແມ່ສ່ຽວ ຮ່າງກາຍ ແຂງແຮງແລ້ວ ແຂງແຮງຂຶ້ນເລີຍເນາະ. ຖືວ່າຟື້ນຕົວເລັວນະ ຟື້ນຕົວເລັວນະ. ສີ່ມື້ກໍລົງໄປເຊເວັ່ນແລ້ວນະ. ນາ ຄົນແຂງແຮງ. ແຮງຂຶ້ນແລ້ວ ດາວພວງແລ້ວ. ຮະ? ດາວພວງກໍເລີ່ມແຮງຂຶ້ນແລ້ວ. ເລີ່ມມີລິດແລ້ວບໍ່ເພື່ອນ? ຕ້ອງແບບນີ້ ຕ້ອງແບບນີ້ ມັນຈະໄດ້ມີຊີວິດຊີວາເດ້. ແລ້ວແມ່ ສະບາຍດີແມ່ ສະບາຍດີກ່ອນ. ສະບາຍດີ. ແມ່ຊິເມືອມື້ໃດ? ບໍ່ຈັກ ເຂົາເມືອສົ່ງກໍເມືອເລີຍ. ບໍ່ ສົ່ງເມືອເລີຍ. ຊິໃຫ້ແມ່ເມືອບໍ່ໄດ້ເພື່ອນ ຕາມແຜນນີ້. ລູກຊາຍລາວຊິມາສົ່ງ. ອໍ ຕອນນີ້ແມ່ຄິດຮອດໃຜ? ລູກກໍຄິດຮອດ ຜົວກໍຄິດຮອດ. ອໍ ຄິດຮອດອີ່ພໍ່ຫຼາຍກວ່າແມ່ນບໍ່? ນີ້ເຮົາຊິເວົ້າ ອີ່ພໍ່ໄດ້ຍິນນີ້ດີໃຈເລີຍນະນີ້ ຈະເວົ້າອັນນີ້ນີ້ ຮະ. ເຮົາຊິເວົ້າເລື່ອງນັ້ນນະ ເລື່ອງພໍ່ເຖົ້າເພິ່ນ. ເຮົາເມືອເດ້ ເມື່ອກີ້ນີ້ເຮົາເມືອພ້ອມກັບເປັນຕົ້ນ ເຮົາກໍໄດ້ໄປທຳໂສນດທີ່ດິນໃຫ້ເພິ່ນ ເພິ່ນ ໃຫ້ພໍ່ບໍ່? ແລ້ວກໍເພິ່ນເອົາເພິ່ນໄປນຳ. ທາງເພິ່ນເວົ້າວ່າ ເຮັດແບບວ່າຢ່າໃຫ້ເມຍເຮົາງາມຫຼາຍເດ້ ເພິ່ນເວົ້ານະ. ບໍ່ ຢ່າໃຫ້ເມຍເຮົາງາມຫຼາຍເດ້ ເພິ່ນເວົ້າວ່າ. ລາວຫວງ. ແມ່ນ. ວ້າວ ແລ້ວໃນໃຈເພິ່ນນະ ເພິ່ນຢາກມາພີ້ນະ ພໍ່ເຖົ້າ. ອໍ ອີ່ພໍ່ລາວຢາກມາພີ້. ຢາກມາພີ້ ແຕ່ຢ້ານລູກເຂີຍຫັ້ນລ້ຽງບໍ່ກຸ້ມ ເພິ່ນວ່ານະ. ໂອ້ ເພິ່ນຢາກມາພີ້ນະ ມາລອງເບິ່ງ ເພິ່ນວ່ານະ. ອັນນີ້ເວົ້າຄວາມຈິງນະ ນີ້ເວົ້າຄວາມຈິງນະ. ເວົ້າຄວາມຈິງເລີຍບໍ່ນີ້? ເອີ ບໍ່ຈັກກໍສະໜິດກັນກັບພໍ່ເຖົ້າເພິ່ນ. ວັນໜຶ່ງຕ້ອງເອົາມາເລີຍເນາະ. ພໍ່ອີ່ແມ່ໄດ້ມາແລ້ວເດ້. ຄັນມາສອງນີ້ແມ່ຊິບໍ່ໄດ້ຄິດຮອດບ້ານປານໃດນະແມ່ເນາະ. ມາສອງກໍຄິດແລ້ວ ຄອບຄົວແລ້ວງ່າຍ. ອໍ ແມ່ນ ຕ້ອງຢູ່ຜູ້ໜຶ່ງ ເພາະວ່າຢູ່ບ້ານກໍຍັງມີນ້ອງຫຼ້າຄົນໜຶ່ງໄດ້ແມ່ເນາະ. ແມ່ນ ແລ້ວກໍມີອັນນັ້ນອີກເດ້ ມີລຸງເພິ່ນອີກເດ້ ທີ່ອັນນັ້ນວ່າຊັ້ນຊະ. ເອີ ມີລຸງຜູ້ໜຶ່ງວ່າຊັ້ນຊະ ທີ່ຍັງຢູ່ຫັ້ນ. ຄືບ່າວຍອດ ບ່າວແຈັບ ບ່າວຍອດເວົ້າຢອກໆອີ່ແມ່ໃຫ້ລາວແບບສົດຊື່ນນະ ຢ່າລາວເຫງົາ. ຄືອັນນັ້ນລະ ຄືເວົ້າລະ ເພິ່ນມານີ້ເພິ່ນແບບວ່າມີສີສັນຂຶ້ນເດ້ ເນາະ ເພິ່ນມານີ້ນະ. ໂອ້ ທຳມະດາເລີຍ ບັດກັບໄປນີ້ ເຫັນແຕ່ງຊຸດໄປວັດອະລຸນມື້ນັ້ນ. ເອີ ໂອ້ ງາມແມ່ເອີຍ. ຜົວຫັ້ນໂທມາເລີຍເດ້ນະ. ຫັ້ນໃດ ຄລິບນີ້ຕ້ອງສົ່ງໃຫ້ພໍ່ເບິ່ງເດີ. ຜົວເພິ່ນນະໂທມາເລີຍ. ພໍ່ເຖົ້າເພິ່ນໂທມາວ່າ ຢ່າໃຫ້ເມຍເຮົາງາມຫຼາຍ ເພິ່ນເວົ້ານະ. ເອົາລະ ແນວນີ້ແຫຼະ. ອັນນີ້ກໍເປັນການແຊວກັນ ເພາະວ່າບ່າວຍອດສະໜິດກັນນະກັບພໍ່ເຖົ້າເພິ່ນ. ແມ່ນໆ ໂອ້ ກໍຄືກັນແຫຼະ. ຄັນຈະເບິ່ງຄົນງາມຕ້ອງນີ້ ຕ້ອງແພນມາທາງນີ້ ນີ້ ນີ້ ສະບາຍດີ ຍິ້ມໄປລອຍ. ເຄີຍງາມບໍ່ມີແຟນ. ແມ່ນຢູ່ບໍ່ເດ້ເນາະ. ແມ່ນ. ເລົ່າກໍເປັນຕາເສົ້າເລີຍ ສາວນົນ ອັນນີ້ເລື່ອງເນາະ ແມ່ນເນາະ. ໂອ້ ທາງນ້ອງນຸ່ນເລົ່ານີ້ໄດ້ໄຫ້ນຳລາວເດ້ຫັ້ນ. ທາງນ້ອງນຸ່ນເວົ້ານີ້ ຍັງໃຫ້ລາວເລົ່າ ລາວໄຫ້ໄດ໋. ສຳພາດແລ້ວຊິບໍ່ໄຫ້ນະ. ໂອ້ ແຕ່ດຽວນີ້ນ້ອງນຸ່ນງາມຂຶ້ນເດ້ດຽວນີ້ນະ. ເປັນສາວແບບເຕັມຕົວແລ້ວເດ້ດຽວນີ້ຫະ. ເມື່ອກ່ອນອ້າຍເຫັນເປັນເດັກນ້ອຍ. 19 ປີແລ້ວໄດ໋. ໂອ້ ບໍ່ຕິເນາະ 19 ປີແລ້ວ. 19 ປີ ໃຫຍ່ປານນີ້. ເມື່ອກ່ອນນະ ອັນນີ້ ນີ້ຄືແຮງບັນດານໃຈຂອງໄອ້ສະຕໍຣີຊີວິດບ່າວແຈັບນະ ໃນການເຮັດຢູທູບນະ. ອໍ ນີ້ເປັນໄອດອລ. ເຫັນລາວປີທີ່ແລ້ວ ລາວກໍອີກແບບໜຶ່ງໄດ໋. ເຫັນລາວປີທີ່ແລ້ວ ປີນີ້ແມ່ນແບບວ່າສົດໃສຂຶ້ນໄດ໋. ສົດໃສ ແບບວ່າອອກແມ່ນອໍຣາ ແບບອໍຣາຂຶ້ນເນາະ ວ່າງ່າຍ ເປັ່ງປະກາຍອໍຣາຂຶ້ນເນາະ. ມັນແບບຊີວິດແບບມັນກໍແບບໂອເຄຂຶ້ນກວ່າເດີມຫັ້ນນະ ກໍເລີຍແບບ ຕອນນັ້ນ ຄືປະສົບການເຮົາກໍ ປະສົບການເຮົາກໍແກ່ຂຶ້ນ ອາຍຸເຮົາກໍຫຼາຍຂຶ້ນ. ຕອນນີ້ນ້ອງສາວອ້າຍບໍ່ແມ່ນເດັກນ້ອຍເລີຍນະ ຖືວ່າເປັນສາວສະພຣັ້ງ ນີ້ ພ້ອມທີ່ຈະມີໃຄຕໍ່ໃຄມາຈີບແລ້ວນະ. ທີນີ້ເຮົາກໍເປັນການເລືອກລະ ເຮົາຈະເລືອກຍັງໄງໃຫ້ແບບໄດ້ຄົນທີ່ແບບວ່າຮັກເຮົາຈິງໆນະ ດູແລເຮົາໄດ້. ໃຊ່ ຄືໜູຍັງເປັນເດັກໄງ ພີ່ກໍພູດໄດ້ ແຕ່ວ່າພີ່ແກ່ແລ້ວ ພີ່ເລືອກໄມ່ໄດ້ແລ້ວ. ເລືອກໄດ້ຄືກັນ. ອັນນີ້ໄມ່ຕ້ອງຫ່ວງແລ້ວ ເຂົາໂຕແລ້ວ ເຂົາເປັນຜູ້ໃຫຍ່ແລ້ວ ເຂົາກໍສາມາດທີ່ຈະຄັດສັນສິ່ງທີ່ດີໃຫ້ເຂົາເນາະ. ແຕ່ນ້ອງຍັງຮູ້ສຶກວ່າຕົວເອງເປັນເດັກນ້ອຍຢູ່ເດ້ລະ. ກໍດີ ເຮົາຈະໄດ້ໄມ່ຮູ້ສຶກແກ່ໄງ. ຂະໜາດພີ່ອະແກ່ ພີ່ຍັງຮູ້ສຶກວ່າຕົວເອງເປັນໄວລຸ້ນຢູ່ເລີຍອະ. ເນາະເພື່ອນເນາະ. ອ້າຍ 42 ອ້າຍຍັງວ່າ 30 ຢູ່ເລີຍ. ນະ ນັ້ນແຫຼະເພື່ອນເນາະ. ເຮີ້ຍ ເຮົາຕ້ອງພູມໃຈທີ່ການໄດ້ມີແຟນເດັກນະ. ນະ ແມ່ນບໍ່? ມັນກໍຕ້ອງທຳມະດານະເພື່ອນເນາະ. ກໍພູມໃຈໝົດທຸກຄົນແຫຼະ ທຸກຄົນກໍເນາະ. ແມ່ນໆໆ ພູມໃຈ ໃນຄອບຄົວ ໃນແຟນ ໃນຜົວ ໃນເມຍຫັ້ນແຫຼະເນາະ. ຖ້າເປັນແບບວ່າ ເປັນຄອບຄົວແລະທຸກຢ່າງ ເຮົາຕ້ອງພູມໃຈ ເພາະວ່າສຸດທ້າຍແລ້ວເຮົາຕ້ອງທຳທຸກຢ່າງເພື່ອຄົນທີ່ເຮົາຮັກຢູ່ແລ້ວ. ອ້າຍແຈັບເດີ ສາເຮັດມື້ນັ້ນເວົ້າແວ່ວໆຢູ່ ມີຜູ້ສາວເດ້. ໃນໃສ? ເຮີ້ຍ ໄດ້ຍິນຂ່າວຢູ່ນະ. ອ້າຍບໍ່ມີ ອັນນັ້ນມີແຕ່ນ້ອງສາວນ້ອງຫຼ້າ. ແມ່ນບໍ່? ກໍສະເປັກອ້າຍກໍຄືນ້ອງນີ້ແຫຼະ ອ້າຍບອກຕົງໆແລ້ວນີ້. ບໍ່ໃຫ້ຄົນແບບນີ້ ໜ້າຕາແບບນີ້ ອ້າຍມັກແບບນີ້ຫັ້ນນະ. ຖືເປັນນ້ອງສາວຊະ ໃຫ້ນ້ອງ ອຶ້ງເລີຍນ້ອງ ເຈີອ້າຍແຈັບອຶ້ງເລີຍ ຄືນ້ອງກະຈະແຊວອ້າຍ ແຕ່ອ້າຍສວນ ຂີ້ຮ້າຍນະ. ເປັນໃດ ເປັນໃດ ເປັນໃດ? ຄືເຂົາກະຈະແຊວເດ້ ເຂົາກະຈະແບບວ່າອຳເຮົານະ ເຮົາສວນເລີຍ ເລີຍ ນີ້ ບໍ່ ຫຍອກກັນຊື່ເນາະ ອ້າຍແຈັບລາວ ທຳມະດາ ກໍຫຍອກ ຍ້ອງຫຍອກນຸ່ງເນາະຫັ້ນນະ ຄົນບ້ານໃກ້ເຮືອນຄຽງ. ແຕ່ໃຈເລິກໆກໍອາດຈະມີຄິດຫຼືເປົ່າ? ບໍ່ດອກເນາະ. ເປັນໄປໄດ້ນັ້ນນະ ກໍທຸກຄົນກໍຄືນ້ອງເພິ່ນໂສດ ກໍຄື ກໍແລ້ວແຕ່ນ້ອງເພິ່ນເນາະ ເພິ່ນພິຈາລະນາໃຜກໍແລ້ວແຕ່ ອ້າຍແຈັບພ້ອມທີ່ຈະດີໃຈ ພ້ອມຍິນດີນຳທຸກຄົນເລີຍນີ້. ກໍຢາກເຫັນທຸກຄົນແບບມີຄວາມສຸກ ແລ້ວກໍໄດ້ດີໝົດແຫຼະ ທຸກຄົນ ທີ່ສຳຄັນທຸກຄົນຮັກນ້ອງເມສານີ້ແຫຼະ. ໄປໃສລະ? ນອນແລ້ວໄດ໋. ນອນແລ້ວ ໜູນອນກ່ອນ. ມີສຽງດັງກໍບໍ່ສົນເລີຍ. ໂອ້ຍ ໄມ່ສົນ ເປັນຄົນທີ່ແບບວ່າຮັກພໍ່ແມ່ ລ້ຽງງ່າຍ ເຫັນປະ? ບໍ່ໄຫ້ເດ້ ຍິງນະ ບໍ່ຄ່ອຍໄດ້ຍິນເດ້ວ່າສຽງເຂົາໄຫ້ເນຍ ແມ່ນບໍ່ ບ່າວຍອດ? ຄືມານັ່ງໃນຫ້ອງ ຖ້າເປັນເດັກນ້ອຍທົ່ວໄປເຂົາຈະໄຫ້ແຫຼະ ມັນກໍຈະເປັນເລື່ອງປົກກະຕິ. ອັນນີ້ບໍ່ແມ່ນເດັກນ້ອຍທົ່ວໄປເດ້. ພິເສດບໍ່? ພິເສດ. ພິເສດນີ້ໝາຍເຖິງໃນລັກສະນະຂອງນິໄສໃຈຄໍນະ ຄືແບບວ່າເປັນຄົນທີ່ຮັກພໍ່ຮັກແມ່ ຮັກຍາດພີ່ນ້ອງ ແລ້ວກໍແບບບໍ່ຢາກລົບກວນຫັ້ນນະ. ອາບນ້ຳກໍບໍ່ໄຫ້. ບໍ່ ບໍ່ໄຫ້. ຕອນແລກໄຫ້ຢູ່ບໍ່? ຕອນແລກໄຫ້ແມ່ເຈົ້າ? ຕອນແລກ ມື້ທີ່ມາໂຮງບານໄຫ້ ໄຫ້ແຕ່ຄືນດຽວ ມື້ທີ່ມາໂຮງບານ. ມັນບໍ່ຄ່ອຍເທົ່າໃດ ເດັກອະຈະມີອາຍຸປະມານ 5 ເດືອນຂຶ້ນໄປອະ ເຖິງຈະ ຈະເລີ່ມແລ້ວ ງໍແງນະ. ເລີ່ມ. ອຸ້ຍ ບາງຄົນກໍໄຫ້ນະ. ໄຫ້ ຄືຫຼານຂ້ອຍໄຫ້ຕອນຍັງນ້ອຍອະ. ແມ່ນ ໄຫ້ກໍແບບໜຶ່ງ ແຕ່ວ່າຖ້າ 5 ເດືອນຂຶ້ນໄປນີ້ຈະຮູ້ເລີຍ. ມັນຈະສະເຕັບໜຶ່ງເດ້. ເພື່ອນຕອນຍັງນ້ອຍ ອີ່ແມ່ເລົ່າໃຫ້ຟັງ ໂຕໄຫ້ຢູ່ບໍ່ ຕອນເປັນເດັກນ້ອຍນີ້? ຈັກ ແມ່ເຮົາປ່ວຍ. ໂອ້ ແມ່ເຮົາປ່ວຍ. ບາງຄົນກໍຊິມີ ໂອ້ຍ ຕອນລ້ຽງຕອນນ້ອຍລ້ຽງຍາກ ຂີ້ໄຫ້ຊີ້ນະ. ມັນບໍ່ສະເໝີໄປແລ້ວ ແຕ່ວ່າ 5 ເດືອນນະຕ້ອງເລີ່ມແລ້ວ. ເລີ່ມ ມັນກໍ 5 ເດືອນເຮົາກໍຍົກໄດ້ແລ້ວ ມັນຮູ້ຈັກແລ້ວ 5 ເດືອນ. ເອີ ໄຫ້ແບບໜຶ່ງ ໄຫ້ແບບໜຶ່ງ ແຕ່ວ່າຈະເລີ່ມຍາກສຸດແລ້ວ ຊ່ວງ 5 ເດືອນນີ້ຍາກສຸດແລ້ວ. ກໍຄືອັນນີ້ນະ ໄຫ້ເຮົາບໍ່ຮູ້ຈັກວິທີ ເຮົາບໍ່ຮູ້ຈັກແນວຍົວະໆເດ້ ເພາະວ່າຕາຍັງບໍ່ເຫັນຮຸ່ງເດ້ ແບບນີ້. ຄັນ 5 ເດືອນຮູ້ຈັກແລ້ວ ເຮົາຍົວະກໍຍິ້ມແລ້ວ ເຮົາອຸ້ມກໍດີໃຈແລ້ວ. ແມ່ນ ຮູ້ຈັກຄັນ ຮູ້ຈັກເຈັບແລ້ວໃດ໋. ນີ້ ໂອ້ຍ ຄັນໄຫ້ແລ້ວຈັກຊິຍົວະຈັ່ງໃດ. ແຕ່ວ່າເດັກນ້ອຍນີ້ກໍຕາມມັນນັ້ນມັນແຫຼະ ກໍບໍ່ປານໃດລະ. ກໍແຕ່ ບໍ່ ຕາມປົກກະຕິ ເດັກປົກກະຕິແລ້ວກໍຈະບໍ່ປານໃດລະ. ຈະດ້ວຍເຫດໃດກໍຂໍຂອບຄຸນເນາະ ເພື່ອນເນາະ ກໍທາງຍາດພີ່ນ້ອງທຸກຄົນນີ້ແຫຼະ ກໍ FC ຕ່າງໆ ທີ່ວ່າຮັກນ້ອງເມສາ. ນ້ອງສາວມານອນນີ້ ນ້ອງສາວມານອນນຳອີກ. ໂອ້ ຊິນ້ອງສາວອີກ. ນ້ອງສາວມີຫ້ອງ ແລ້ວກໍເພິ່ນມານອນແມ່. ໄປພໍ້ກັນທີ່ສະໜາມຫຼວງ. ອໍ ເຄີຍກອດກັບແຕງອ່ອນຕອນຄັ້ງແລກ ອັນຈຳໄດ້ເລີຍ. ອ້ນນະ ເຂົາເຄີຍກອດກັບແຕງອ່ອນ ອ້າຍຍັງບໍ່ໄດ້ເຮັດຢູທູບດອກ. ອໍ ຕິດຕາມນ້ອງຈາກຕິກຕັອກເນາະ ເພິ່ນນັ້ນບໍ? ເຂົາໄປກອດນ້ອງ ອ້າຍເລີຍຢາກກອດແທນເລີຍ. ບໍ່ ທຳອິດບ່າວຍອດເຂົ້າໃຈຜິດນະ. ຮະ? ເຄີຍກອດຄັ້ງແລກວ່າກັບແຕງອ່ອນວ່າ ກັບນ້ອງແຕງອ່ອນ. ນ້ອງອ້ນ. ໂອ້ຍ ໂອ້ ບ່າວແຈັບກອດກໍເລື່ອງໃຫຍ່ແລ້ວເຈົ້າ. ບ່າວແຈັບກໍບໍ່ກ່ຽວ ແຈັບ. ກໍໂອເຄເນາະທຸກຄົນ ຄລິບວິດີໂອນີ້ກໍຖືວ່າໃຫ້ເຫັນຄວາມອົບອຸ່ນ ແລະກໍຄວາມໜ້າຮັກຂອງນ້ອງສາວທຸກຄົນທີ່ມາຢ້ຽມຫຼານເພິ່ນເນາະ. ແມ່ນໆໆ ກໍນ້ອງອາເມສາເນາະທຸກຄົນເນາະ. ກໍຊິຕາມລອຍອັນນານາເພິ່ນສອງຄົນນີ້ລະ. ແມ່ນ ໃຫ້ຮຽນໄທເນາະ ເນາະ ຕັ້ງໃຈໃຫ້ຮຽນໄທເລີຍ. ທີ່ສຳຄັນກໍຊິໜ້າຮັກເໝືອນນານາສອງຄົນເລີຍທຸກຄົນເນາະ. ແມ່ນ ກໍຝາກ FC ທຸກຄົນຮັກແພງນ້ອງສາວສອງຄົນ ແລະກໍລູກສາວເນາະ ນ້ອງເມສາທຸກຄົນ. ສຳລັບຄລິບວິດີໂອນີ້ກໍຖືວ່າໂອເຄເນາະເພື່ອນເນາະ. ກໍລາທຸກຄົນໄປກ່ອນ. ສະຫວັດດີຄັບ ສະບາຍດີເພື່ອນ ສະບາຍດີ ສະຫວັດດີຄັບ ບ່າວຍອດ ສະບາຍດີ. ສະຫວັດດີຄັບ. ຂອບຄຸນນະແມ່ ຂອບຄຸນຫຼາຍໆເດີແມ່ເດີ. ສະບາຍດີແມ່ເອີຍ. ບໍ່ຢ່າເດີ ແມ່ເພິ່ນຖືມີດໄວ້ຢູ່ເດ້.